ስካን እዳረት ደዋይሕ ሸላብ ምዴርየት አቁርደት መአሰሰት ዓፍየት እግል ትትበኔ እግሎም ትላከው። አሰይድ አድም ሙሰ ዲብ ሀበዩ ረአይ፣ ሕሙማም እንዴ ረፍዐው አስክ ሐጋት አቁርደት ወዐደርዴ ገይሶ ሰበት ሀለው፣ ምዴርየት አቁርደት እሊ ሐል ሻፍግ እግል ትውዴ እግልኩም ወጅብ መትላከ። አሰይደ ሐዋ መሐመድ እብ ጀሀታ፣ አግደ መሻክል ለሳድፈን አንሳት ክምተን ምናተ፣ አጀኒትመ ህዬ ዶር ሰኒ ጀረ ዲቦም ክምሰል ሀላመ አከደት። መስኡል እዳረት ደዋይሕ ሸላብ አሰይድ መሐመድ ሳልሕ ዑስማን እሊ በከስስ እተ ሀበዩ ተውዴሕ፣ ፈሬዕ ውዛረት ዓፍየት ለምዴርየት ክም ሐበረ እንዴ አሸረ፣ አስክ እለ ላኪን በሊስ ክም ኢተሀየበዩመ ወደሐ። እት ደንጎበ አሰይድ መሐመድ ሳልሕ ዲብ እስብዳልየት አቁርደት እግለ ምን 6 ሰነት ወተሐት ለአማሮም አጀኒት ትትሀየብ ለዐለት ክታበት ሰበት በጥረት እሊመ ወሱክ ለመሻክል ጋብእ ክምሰል ሀለ እንዴ ሐበረ፣ ቀድየትለ ዓፍየት እግል ትትፈተሕ እግሎም ክም ወጅብ መትላከ።